ཨོ་ཀེ། ཡ། ཇུ་ལེ། ཏེ་ནེ་དེ་རིང་ང་ཏང་ལེག་ཅར་བེ་ན་ཏེ་ཌིས་ཀ་ཤན་ཀེ་མེ་རིཇ་སི་སྐོར་ལ་ཐིག་ཧེ། སོ་ཨི་བི་ན་ཁེ་སང་མེ་རིཇ་ཁེ་སང་ནང་ཅི་ནང་སེ་ན་ཨེག་སོ་ཤལ་ཨིན་སི་ཊི་ཊུ་ཤན་ཅིག་ཨིན་ནོག། ཀ་སོ་ཤལ་ཨིན་སི་ཊི་ཊུ་ཤན་བོ་ཁེ་སང་ཨེག་ཡུ་ནི་ཝར་སལ་སོ་ཤལ་ཨིན་སི་ཊི་ཊུ་ཤན་ཧེ། And that can be find in every society. ཐིག་ཧེ། ད་མེ་རིཇ་ཡ་ང་ཏང་ཨ་ཟུག་ལགས་སེ་ན་ང་ཏང་པག་སྟོན་ཟེར་འགྲོ་ཡ་ང་ཏང་ཤ་དི་ཁེ་སང་ཅི་ནོག་ཟེར་ན་ཨིན་སི་ཊི་ཊུ་ཤན་ཧེ། ཀ་ཨིན་སི་ཊི་ཊུ་ཤན་བོ་ཁེ་སང་ང་ཏང་སྤྱི་ཚོགས་སི་ན་ཡ་ང་ཏང་སོ་སའི་ཊི་ན་ཁེ་སང་མ་སྔན་ན་ཨེག་ཛིསྚ་ཡོད་ཀྱག། ཡང་དག་སང་ཨི་བོ་ང་ཏང་ཨི་སོ་སའི་ཊི་ན་ཡོད་དེ་ཡོད་ཀ་ནི་ང་ཏང་ཨིན་སི་ཊི་ཊུ་ཤན་ཅིག་ཨིན་ནོག། ཡང་ཨི་ཨིན་སི་ཊི་ཊུ་ཤན་བོ་ཁེ་སང་ང་ཏང་སོ་སའི་ཊི་ནང་ཁོ་ཁེ་སང་ང་ཏང་སྤྱི་ཚོགས་སི་ནང་ཁོ་མ་ཨིམ་པོར་ཊེནཊ་རོལ་ཅིག་པི་ལེ་ཅོ་ནོག། ཨི་བི་ཕང་ཤན་ནང་ཁེ་སང་མ་ཕང་ཤན་མ་ཝཱསྚ་ཕང་ཤན་ཅིག་ཡོད་ཀྱག། ཏེ་ཏོ་སོང་པ་སང་ཨི་བི་གི་ལས་ཁེ་སང་མ་ང་ཏང་སོ་སའི་ཊི་ན་ཁེ་སང་སོ་སའི་ཊི་ཀ་ཟུག་ག་འགྲུལ་ལ་སོ་སའི་ཊི་ང་ཏང་རུལས་རེ་གུ་ལེ་ཤན་ཅིག་ཨིན་འགྲོ། སོ་སའི་ཊི་ཁེ་སང་ང་ཏང་བདེ་མོ་ཅོས་སེ་འགྲུལ་ཅེས་ནོག། ཏེ་ཚང་མའི་ནང་ཁོ་ཁེ་སང་རོལ་མ་ཁག་ཅན་ཅིག་ཡ་ང་ཏང་ཁག་མ་ཆེན་མོ་ཞིག་ལེན་པ་སང་ཏེ་ཕི་ཨི་མེ་རིཇ་ཁེ་སང་ང་ཏང་ཧར་སོ་སའི་ཊི་ན་ཡོད་དེ་ནོག་ཟེར་ཁན་བོ། ཧ་ལང་ཀི་ཏེ་བོ་ནོག་ཀི་ཊའིཔས་ཨོཕ་མེ་རིཇ་སོ་སོ་ཡོད་དོ། མེ་རིཇ་སི་ཕོརམ་སོ་སོ་ཡོད་ཀྱག། Otherwise, more or less function almost ཙོགས་ཡོད་དེ་ནོག། ཏེ་ནེ་ཧར་སོ་སའི་ཊི་ན་ཡོད་ཀྱག། ཡང་ཨི་བོ་ཁེ་སང་ཨེག་ཛིས་ཊེནས་ཨིན་ནོག། ཡང་དག་སང་ཡོད་ཀྱག། ཡང་ཨིན་ཕིའུ་ཅར་ན་ང་ཏང་ཡོང་ཅེས་ཨིན་ནོག་ཁ་ལ་ལུས་ཅེས་ཨིན་ནོག། ལེ་ཀིན་ཀི་ཨི་བི་ཕོརམ་ན་ཨ་ཟུག་གུན་ང་ཏང་རོལས་གུན་ཁེ་སང་time to time change ཆེན་དོ་ནོག། With the passage of time ནང་སི་ཅུ་ཨེ་ཤན་ཧི་སབ་བེ་ཀ། ཏེ་ནེ་མེ་རིཇ་ང་ཏང་ཨིན་ན་བཟོ་ལྟ་ན་ཀི་མེ་རིཇ་ཟེར་རང་འདྲ་འདྲ་ཨི་བི་ནང་ཁོ་ཅི་ཡོང་ཟེར་ན་ཧ་མེ་ཤ་ཁེ་སང་ང་ཏང་ two opposite sexes ང་ཏང་ཟེར་ན་ཧ་ལ་ང་ཏང་ཡ་བུ་ཚེག་ཡ་བུ་མོ་གི་ཀྱག། ཀ་འུན་ཁེ་སང་ང་ཏང་སོ་སའི་ཊི་ཐུ་རུ་ཁེ་སང་ཀུཆ་རུལ་ང་ཏང་རི་ཅུ་ཨལས་ཡ་ང་ཏང་ཕང་ཤན་ཅིག་གི་ཐུ་རུ་ཁེ་སང་ཉིས་སི་བར་ལ་ཡུ་ནི་ཡན་གྱུར་ཅེས། Union means वो साथ में बैठते हैं, ठीक है। ཏེ་བོ་ཁེ་སང་ང་ཏང་ཨ་ལག་ཨ་ལག་རི་ཅུ་ཨལས་ཡོད་ཀྱག། རི་ལི་ཇས་བི་ལིཕ་ཅོག་ལ་སོ་སོའི་ནང་ཁོ་ཨ་ལག་ང་ཏང་རུལས་ནང་རེ་གུ་ལེ་ཤན་སོ་སོ་རི་ཅུ་ཨལས་ཅོ་ཅེས་ཨ་ལག་ཨ་ལག་ཏ་རི་ཀའི་ནང་ཡོད་ཀྱག། སོ་ཏེ་ཅོ་སེ་སྟིང་ནེ་ཏེ་ཙོགས་ས་ང་ཏང་ཁེ་སང་ཉིས་སི་བར་ལ་ང་ཏང་ཡུ་ནི་ཡན་ཆ་ཅེས་ནོག་ཟེར་ཁན་བོ། ཀ་ཡུ་ནི་ཡན་བོ་ཁེ་སང་སོ་སའི་ཊི་ཁེ་སང་ང་ཏང་པྲོ་གྲེས་ཡ་སོ་སའི་ཊི་ཁེ་སང་གྱེན་ལ་ད་རུང་འགྲུལ་ཅེས་སི་ཕི་ཡ་ཨི་བོ་མ་ཁག་ཅན་ང་ཏང་རོལ་ཅིག་ཨ་ཟུག་ཅོ་ནོག་ཟེར་ཁན། ཏེ་ནེ་ཁ་སང་ང་ཏང་མེ་རིཇ་འུན་ཅོ་ཟ་ན་ཀི་མེ་རིཇ་ཅོ་ཟ་ན་ང་ཏང་སེ་རི་མོ་ནིས་མ་མང་པོ་ཡོད་ནོག། ཝེ་ཌིང་སེ་རི་མོ་ནིས་ཨ་ལག་ཨ་ལག་ཝེ་ཌིང་སེ་རི་མོ་ནིས་ཡོད་ནོག། ཏེ་ནེ་ཧར་སེ་རི་མོ་ནིས་སི་ཁེ་སང་ཁོ་རང་ཨིམ་པོར་ཊེནཊ་ཞིག་ཡོད་ནོག། ཏེ་ན་བེ་སིས་ཁེ་སང་ང་ཏང་ཨི་མེ་རིཇ་སི་ཧར་སེ་རི་མོ་ནིས་ནང་ཏེ་ཚང་མ་འགྲུལ་ལ་ནོག་ཟེར་ཁན་བོ། སོ་ཨི་བོ་ཁེ་སང་ང་ཏང་སོ་སའི་ཊི་ན་ཨེག་ཡུ་ནི་ཝར་སལ་ཨིན་སི་ཊི་ཊུ་ཤན་ནོག། ཧར་སོ་སའི་ཊི་ན་ཡོད་ཀྱག་ཟེར་ཁན་བོ། ཏེ་ནེ་ནམ་ང་ཏང་ཨི་ཉིས་ང་ཏང་ཨོ་པོ་ཟིཊ་སེགས་ང་ཏང་བུ་ཚེག་ནང་བུ་མོ་ང་ཏང་ཉམ་པོ་ཨི་མེ་རིཇ་ང་ཏང་ཅོ་ཟ་ན་ཀི་ཉིས་ཡོང་ནོག་ཟེར་ཁན་བོ། ཡ་ཉིས་ཡོང་འགྲོ་ཡ་ཉིས་སི་སང་མ་ཡོང་འགྲོ་ཌི་པེནཌ་ཨོན་ཀི་སོ་སའི་ཊི་ནང་ཀ་ཟུག་མེཌ་སེ་ལེག་ཤན་ཀོག་ཤོ་ཏེ་བེ་སིས་ཁན་ཧ་ལ། ལེ་ཀིན་ཨི་བོ་ཡོང་ཅེས་སི་རྒྱབ་ནེ་ཁེ་སང་ང་ཏང་ཅི་ཅི་ང་ཏང་ཨ་ཟུག་རེད་ཀྱག་ཟེར་ན་ང་ཏང་ཕི་ཟི་ཀལ་ང་ཏང་ཨ་ཟུག་ནིཌས་ཅིག་ཡོད་འགྲོ་ཏེ་བོ་ཆ་འགྲོ། ཡ་ང་ཏང་བའོ་ལོ་ཇི་ཀལ་ནིཌས་ཨིན་འགྲོ། ཡ་སོ་ཤལ་ནིཌས་སོ་ཤལ་ཕང་ཤནས་མ་མང་པོ་ཀྱག། སའི་ཀོ་ལོ་ཇི་ཀལ་ནིཌས་ཨིན་ཅིག། ཡ་ཏེ་ཙོགས་ལ་སི་པི་རི་ཅུ་ཨལ་ནིཌས་ནང་ཏེ་ཙོགས་ཨི་ཚང་མ་ཁེ་སང་ང་ཏང་ཨི་ཀོ་ནོ་མིག་ཕང་ཤན་ནང་ཕང་ཤན་མ་མང་པོ་ཡོད་ཀྱག། ཏེ་ཚང་མ་ཕུལ་ཕིལ་ཅོ་ལ་ང་ཏང་ཨ་ཟུག་ཨི་ཡུ་ནི་ཡན་བེ་ན་ཡོང་ནོག་ཟེར་ཁན་བོ་ཐིག་ཡ། ཏེ་ནེ་ཨིན་ན་མེ་རིཇ་སི་སྟིང་ནེ་ང་ཏང་ཅི་ཅོ་ནོག་ཟེར་ན་མེ་རིཇ་ཀེ་བཱད་ཧི་ང་ཏང་དག་ས་ཕེ་མི་ལི་ནང་ཏེ་ཚང་མ་ཁེ་སང་ང་ཏང་མེ་རིཇ་སི་ཞག་སེ་སོ་མ་ན་ཤ་ནོག་ཡ་ཏེ་ཞག་སེ་ང་ཏང་དོ་ད་ནོག་ཨ་ཟུག་གྲུབ་པ་ནོག་ཟེར་ཁན་བོ་ཐིག་ཡ། ཏེ་ནེ་ཨི་ཌེ་ཕི་ནི་ཤན་ཁ་ཅིག་ང་ཏང་ལྟ་ན་ལ་མེ་རིཇ་སི་ནང་ཁོ་ང་ཏང་ཌེ་ཕི་ནི་ཤན་ཁ་ཅིག་ལྟ་ན། གོ་མ་ནོག་ཀི་ཝེབ་སྟར་མ་གི་ཏང་སེ་མེ་ན། It is a relation of one or more men with one or more women recognized by the law and custom, having some rights and duties in case of having children. སོ་ཝེབ་སྟར་མ་གི་ཅི་ཟེར་དང་ཀི་ང་ཏང་མེ་རིཇ་ཟེར་རང་འདྲ་འདྲ་ཀི་རི་ལེ་ཤན་ཡོད་ཀྱག། ཀ་ན་ཁེ་སང་བུ་ཚ་གཅིག་ཡ་གཅིག་གི་སང་མ་ཡོང་སྲིད་ཅེས་ནོག། ཡ་བུ་མོ་གཅིག་ཡ་གཅིག་གི་སང་མ་ཡོང་སྲིད་ཅེས་ནོག། ཀ་འོ་ནི་རི་ལེ་ཤན་ཤིབ་པོ་ཁེ་སང་ང་ཏང་ཀུཆ་ལོ་ནང་ཀ་སི་ཊམ་ཅིག་གི་ཁེ་སང་རེ་ཀོག་ནའིས་ཅོ། ཀ་བོ་ཁེ་སང་སོ་སའི་ཊི་ཏེ་བོ་རེ་ཀོག་ནའིས་ཅོ་སོ་མ་ནའིས་ཅོ་ཐ་ལ། ཏེ་ནེ་ཀ་ནང་ཁོ་ཅོས་ཏེ་ནེ་ཁོང་ཉིས་ཀ་ཁེ་སང་ཀུཆ་རའིཊས་བི་ཧོ་ཏེ་ཀུཆ་ཌིའུ་ཊིས་བི་ཧོ་ཏེ། ཏེ་བོ་ཁེ་སང་ང་ཏང་ཕྲུ་གུ་ཡོད་ན་ཏེ་ནེ་ཡ་ཕྲུ་གུ་མེད་ན་ང་ཏང་ཨེ་ཌིའུ་ཊིས་ཡོད་ཀྱག། ཏེ་བོ་ཉམ་པོ་དུག་ཅེས་ནོག། ཏེ་ཤོ་ཁེ་སང་ང་ཏང་མེ་རིཇ་ཟེར་ར་ནོག་ཟེར་ཁན་བོ། ཡང་ཧོ་ཊན་ནང་ཧན་ཊི་ཌེ་ཕི་ནི་ཤན་ལྟ་ན་ཅི་དུག་ཟེར་ན། It is social system hereby two or more men, more than two person establishes a family. ད་ཨི་བི་ན་ཁེ་སང་ཨི་བོ་ཁེ་སང་ང་ཏང་སོ་ཤལ་ང་ཏང་སོ་སའི་ཊི་ཚིར་ཀེ་ག་ནོག་ལ་ཨེག་སིས་ཊམ་ཧེ། ཀ་ཚིར་ཀེ་ན་ཅི་ཡོད་ཀྱག་ཟེར་ན་མི་གཉིས་ཡ་གཉིས་སི་སང་མང་ཁེ་སང་ཉམ་པོ་དུག་སེ་ ཕེ་མི་ལི་ཞིག་ཤུ་རུ་ཅོ་ཐ་ལ་ཏེ་བོ་ཁེ་སང་མེ་རེཇ་ཨིན་ནོག་ཟེར་ཁན་བོ། ཡ་ཨིན་ན་མོ་ཧམ་མད་ནི་ཡ་སི་ཅི་དུག་ཟེར་ན། It is a union of husband and wife approved by the following four agencies, that is religion, society, morality and law. ཐིག་ཧེ། ད་མོ་ཧམ་མད་ནི་ཡ་སི་ཌེ་ཕི་ནི་ཤན་ན་ཅི་དུག་ཟེར་ན། Union of husband and wife ཧ་ལ་མི་གཉིས་ཨིན་ནོག་ཧ་ལ། བུ་མོ་ཞིག་ནང་བུ་ཚ་ཞིག་ཧས་བེན་ཝའིཕ་གཉིས་ཉམ་པོ་དུག་ནོག། ཀའོ་ཨེ་པུ་རུ་ཝལ་བོ་ཁེ་སང་ཕོར་ཨེ་ཇེན་སིས། མེ་ཇར་ཕོར་ཨེ་ཇེན་སིས་སི་ཏང་ནོག་ཟེར་མིན་ན། ཏེ་ན་ཕོར་ཨེ་ཇེན་སིས་ཅི་དུག་ཚང་མ་སང་ལ་རི་ལི་ཇན་ཀ་བི་ཨེ་པུ་རུ་ཝལ་མིལ་ཏེ་ཧེ། སོ་སའི་ཊི་ཕྱོགས་ནེ་ང་ཏང་ཐོབ་བ་ནོག། ཏེ་སྟིང་ནེ་མོ་ར་ལི་ཊི་ནང་ལོ་ཧར་བཞི་ནང་ནེ་ཁེ་སང་ང་ཏང་ཏེ་བོ་ཁེ་སང་རེ་ཀོག་ནའིས་ཅོ་ཀྱག་ཟེར་ཁན་བོ། ཏེ་ནེ་མེག་ནང་ཡང་ངའི་ཀ་ཏ་ཨ་ཟུག་ཌེ་ཕི་ནི་ཤན་ན་ད་ན་ཅི་དུག་ཟེར་ན། Marriage is an institution of a set of norms which determines a particular relation between parents and to their children. མེ་རེཇ་ཁེ་སང་ཅི་ནོག་ཟེར་ན་ཨེག་ཨིན་སི་ཊི་ཊུ་ཤན་ནོག། ཀ་ཨིན་སི་ཊི་ཊུ་ཤན་ན་ཁ་ཏ་ང་ཏང་སེཊ་ཨོཕ་ནོརམས་ཡོད་ཀྱག་ཧ་ལ། རུལས་རིགས་ཡོད་ཀྱག། ཀ་རུལས་པོ་ཁེ་སང་ང་ཏང་རི་ལེ་ཤན་ཤིབ་བོ་ཅོ་པེ་རེནཊ་སི་གཞུང་ང་ཏང་ཅི་རི་ལེ་ཤན་ཤིབ་ཡོད་ཀྱག། ང་ཏང་ཕྲུ་གུ་ནང་པ་ལ་ང་ཏང་ཀ་ཟུག་རི་ལེ་ཤན་ཤིབ་བོ་ཏེ་ཚང་མ་ཁེ་སང་ཨི་བོ་ན་ཌི་ཊར་མའིན་ཅོ་ནོག། ཏེ་ནོརམས་ནང་རུལས་རེ་གུ་ལེ་ཤན་བོ་ནི་བཞག་སེ་ཟེར་ཁན་བོ། སོ་ཨིན་ན་བེ་ཨི་མདོར་བསྡུས་ཀྱང་ན་ཨི་ཚང་མ་ཁེ་སང་ང་ཏང་ཌེ་ཕི་ནི་ཤན་ནོག། མེ་རེཇ་རི་ལེ་ཊེཌ་ཌེ་ཕི་ནི་ཤན་སུན་ཐིག་ཧེ། ད་ཨིན་ན་དོ་ངེ་ཞེ་ནང་ཀོ་དོ་ཀུན་གྱི་ཨ་གི་ཡ་ཧེ་ཀི་མེ་རེཇ་གི་ཕི་ཅར་སི་སྐོར་ལ་ཡ་ཕི་ཅར་ཡ་ཀེ་རེག་ཊར་རི་སི་ཊིག་སི་སྐོར་ལ་དོ་ཀུན་ལ། ད་ང་ཏང་ཕི་ཅར་སི་པོ་ལྟ་ན་མེ་རེཇ་ཆ་ཚང་ཅི་ཅི་དུག་ཟེར་ན། ཚང་མའི་སང་ང་ལ་ཨི་མེ་རེཇ་ན་ང་ཏང་ལྟ་ན་མེ་རེཇ་ཨིས་ཨེ་ཡུ་ནི་ཝར་སལ་ཨིན་སི་ཊི་ཊུ་ཤན། ཅི་ཟེར་ན་མེ་རེཇ་ཅི་ནོག་ཟེར་ན་ཡུ་ནི་ཝར་སལ་ཨིན་སི་ཊི་ཊུ་ཤན་ནོག། ཧར་སོ་སའི་ཊི་ན་ཡོད་ཀྱག། ཀ་ཟུག་སོ་སའི་ཊི་ན་ང་ཏང་ཆ་ན་སོང་། ཏེ་ནང་ཀོ་ཁེ་སང་མེ་རེཇ་ཅི་ཕོརམ་ཅི་ཁེ་སང་ཡོད་ཀྱག། ཏེ་བོ་ཡུ་ནི་ཝར་སལ་ཨིན་ནོག་ཟེར་ཁན། སེ་ཀེནཌ་ཅི་ནོག་ཟེར་ན་it is a permanent. མེ་རེཇ་ཁེ་སང་ཧ་མེ་ཤ་ཨེག་པར་མ་ནེནཊ་བོནཌ་ཨིན་ནོག། ཧས་བེནཌ་ནང་ཝའིཕ་བི་བར་ལ་ལ། ཀ་པར་མ་ནེནཊ་བོནཌ་བོ་ཁེ་སང་ལོང་ཊརམ་མི་ཕི་ལོ་ནོག། ལེ་ཀིན་ཧོ་སག་ཏ་ཀུཆ་ཀེ་སེས་ན་ཁེ་སང་ང་ཏང་ཌའི་བོརས་ཆ་ཏོ་ཏེ་ཨ་ཟུག་བོན་ཌིང་མེད་ཁན་ནང་ཆ་ཏོ། ལེ་ཀིན་ཨིན་ན་ཟུག་གི་མེ་རེཇ་ང་ཏང་མེ་རེཇ་ཨིན་སི་ཊི་ཊུ་ཤན་ན་ཞུགས་ཟེར་ན་ཀི་ཏེ་བོ་ང་ཏང་རི་ཅུ་ཨལ་ཟེར་འགྲོ་ཏེ་བོ་ང་ཏང་པྲོ་མིས་ཡོད་ནོག་ཀི་ལོང་ཀི་ལའིཕ་གང་མང་ཁེ་སང་ང་ཏང་དུག་གིན་ཟེར་ཁན་བོ། ཏེ་བོ་སོང་པ་ཨི་བོ་ཨེག་པར་མ་ནེནཊ་བོ་བི་ཧེ། ཏོ་མེ་རེཇ་ཁེ་སང་མར་དོ་སེ་ཨིན་ན་ལུ་ཨ་ནོག་ཟེར་ཁན་བོ། པར་མ་ནེནཊ་ཨེག་ཨིས་ཀ་ཕི་ཅར་ཡེ་བི་ཧེ། ཐིག་ཧེ། ཡང་ང་ཏང་རི་ལེ་ཤན་ཤིབ་ཅིག་ཨིན་ན་ཟུག་ང་ཏང་རི་ལེ་ཤན་ཤིབ་ཨིན་ན་བོ་ཊེམ་པོ་ར་རི་ཧོ་སག་ཏ། ལེ་ཀིན་མེ་རེཇ་བོ་ཁེ་སང་ཧར་སོ་སའི་ཊི་ན་ཁཱས་ཀར་ཨིན་ཌི་ཡན་སོ་སའི་ཊི་སེ་ན་ཁེ་སང་ང་ཏང་ཨེག་པར་མ་ནེནཊ་ཨེག་བོནཌ་ཀི་ཏར་ཧམ་ལེ་ཏེ་ཧེ། ཐིག་ཧེ། ཏེ་སྟིང་ནེ་marriage is a specific relationship. མེ་རེཇ་ན་ཁེ་སང་ཨེག་སྤེ་སི་ཕིག་རི་ལེ་ཤན་ཤིབ་ཧོ་ཏེ་དོ་ནོ་ཀེ་བིཆ་མེ། ཐིག་ཧེ། མི་གཉིས་སི་བར་ལ་ནོག། ཏེ་ན་ཁེ་སང་ང་ཏང་རའིཊས་ཨ་ལག་ཡོད་ཀྱག། ཌིའུ་ཊིས་ཨ་ལག་ཞིག་ཡོད་ཀྱག། རི་ལེ་ཤན་རིག་ཡོད་ཀྱག། ཏེ་ཚང་མ་ནི་བའི་ཅོ་ནོག་ཟེར་ཁན། ཏོ་ཨི་བོ་ན་ཁེ་སང་ང་ཏང་མི་གཉིས་སི་ན་དང་སོག་པ་ཨུན་ཀེ་པཱས་ཀུཆ་ཨིཏ་ན་རི་ལེ་ཤན་ནི་ཧོ། ལེ་ཀིན་ཤ་དི་སྟིང་ནེ་ཁེ་སང་ཁོང་རི་ལེ་ཤན་ནང་རེས་པོན་སི་བི་ལི་ཊིས་ནང་ཨོབ་ལི་གེ་ཤན་མ་མང་པོ་ཞིག་ཆ་ནོག་ཟེར་ཁན། ཏོ་བོ་བི་ཨེག་ཨིམ་པོར་ཊེནཊ་ཕི་ཅར་ཧེ་རི་ལི་ཇན་ཀ། ཏེ་སྟིང་ནེ་ང་ཏང་ནེགསཊ་ལྟ་ན་མེ་རེཇ་ཡང་ཨ་ཟུག་ཅི་ནོག་ཟེར་ན་མེ་རེཇ་སི་ཕི་ཅར་ཅིག་ཏེ་ནོག་ཀི་མེ་རེཇ་ཁེ་སང་ཧ་མེ་ཤ་ཨེག་སོ་ཤལ་ཨེ་པུ་རུ་ཝལ་གོས་ས་ནོག་ཟེར་ཁན། སོ་སའི་ཊི་ཕྱོགས་ནེ་ཨེ་པུ་རུ་ཝལ་དག་ས་བཞི་མེད་ན། ཅ་རི་ལི་ཇན་སོ་སའི་ཊི་ལོ་ནང་ཏེ་ནེ་ང་ཏང་ཏེ་འུན་ཁེ་སང་ཅི་ནོག་ཨི་ཨ་ཟུག་གི་ཁ་ནེ་ཁེ་སང་ང་ཏང་ཀུཆ་ང་ཏང་ཨེ་པུ་རུ་ཝལ་ཅིག་ཐོབ་ནོག། ཏེ་སྟིང་ནེ་ཏེ་རི་ལེ་ཤན་བོ་ཁེ་སང་རི་ལེ་ཤན་ཤིབ་བོ་ཁེ་སང་ཚང་མས་ཏེ་བོ་ཁེ་སང་ཨེག་སེབ་ཅོ་ནོག། ཡང་སོ་སའི་ཊི་ན་ཁེ་སང་ उसको हम सोलेमनाइज करते हैं, ठीक है। तो ये है कि उसको अप्रूवल करना पड़ता है। གལ་ཏེ་ང་ཏང་ཨིན་ན་ཟོ་ང་ཏང་རི་ལེ་ཤན་ཤིབ་ཅིག་ཨིན་ན་ཆ་དང་བོའི་ཕྲེནཌ་གརལ་ཕྲེནཌ་ཇ་ཙོགས་ལ་རི་ལེ་ཤན་ཤིབ་ཨིན་འགྲོ་ཀོག་ཤིག་ན་ཏེ་བོ་ན་ཁེ་སང་ང་ཏང་སོ་ཤལ་ཨེ་པུ་རུ་ཝལ་ནི་ཅི་ཡ། लेकिन मैरिज के लिए आपको सोशल अप्रूवल ཕི་ཅོས་པ་སང་ཅི་ཟེར་ན་ང་ཏང་མེ་རེཇ་ན་མི་ན་མེན་ཌ་རི་ཅུ་ཨལ་ཅོ་ནོག། ཝེ་ཌིང་སེ་རི་མོ་ནིས་ཨ་ལག་ཅོ་ནོག། མི་ཚང་མ་ཡོང་ནོག། ཏེ་འོང་ཟ་ན་ཀི་ཝིཊ་ནེས་करते हैं, ཝིཊ་ནེས་ཅོ་སང་ཀི་དེ་རིང་ཡུ་ཁེ་སང་ང་ཡི་ཨེ་པུ་རུབ་ཅོས་ཟེར་ཁན་ན་རྟགས་ཙོགས་ལ། ཐིག་ཧེ། ཏེ་སྟིང་ནེ་མེ་རེཇ་ན་ཅི་ནོག་ཟེར་ན་ marriage establishes family. མེ་རེཇ་ཅེ་བཞག་སྟེ་ང་ཏང་ཕེ་མི་ལི་བོ་ཁེ་སང་ང་ཏང་ཨ་ཟུག་ཨེས་ཊེབ་ལིཤ་ཅོ་ནོག་ཟེར་ཁན་བོ། ང་ཏང་ एक फैमिली फॉर्म होता है, आफ्टर मैरिज के बाद ही होते हैं। མེ་རེཇ་ན་ཁེ་སང་ང་ཏང་མེལ་ཅིག་ནང་ཕི་མེལ་ཅིག་ཡ་ husband and wife होते हैं, ཏེ་སྟིང་ནེ་ཕྲུ་གུ་ཡོང་ནོག། ཏེ་སྟིང་ནེ་ཏེ་ཟོ་ཅི་ན་ང་ཏང་ एक फैमिली बनता है, तो एक स्टेपिंग स्टोन की तरह है, ठीक है। तो मैरिज में क्या होता है, एक म्यूचुअल ऑब्लिगेशंस, और म्यूचुअल ऑब्लिगेशंस मीन्स हमें कुछ ऐसा नहीं है कि मैरिज न योंग फन फल्ला हस्बैंड इन शिक वाइफ इन शिक निस्के न ཁེ་སང་कुछ राइट्स है, कुछ ड्यूटीज है। ཏེ་ཚང་མ་ཁེ་སང་ང་ཏང་ཅོ་གོས་ནོག་ཟེར་ཁན། ང་ཏང་ rights and duties མ་མང་པོ་ཞིག་ང་ཏང་ཡོང་ནོག་ཟེར་ཁན། ཨི་བོའི་ནང་ཀ་ཏེ་ཨོབ་ལི་གེ་ཤན་ཚང་མ་ཨ་ཟུག་ཅོ་གོས་ཟེར་ཁན། ཏེ་སྟིང་ནེ་ནེགསཊ་ནོག་གི་མེ་རེཇ་ན་ཁེ་སང་ཧ་མེ་ཤ་རི་ཅུ་ཨལས་མ་མང་པོ་ཞིག་ཡོང་ནོག་ཟེར་ཁན། ཧ་མེ་ཤ་མེ་རེཇ་ཁེ་སང་ཧ་མེ་ཤ་ it associates with some sort of a civil or religious ceremonies, ठीक है। ཏེ་སེ་རི་མོ་ནིས་ནང་ཏེ་ཚང་མ་ཏེ་ཕི་ཅོ་ནོག་ཀི་ཏེ་མེ་རེཇ་པོ་ཁེ་སང་ང་ཏང་ཝེ་ལི་ཌེ་ཊི་ཨ་པྲུབ་ཅོ་ཅེས་ནང་ཏེ་བོ་ཕི་ཁེ་སང་ཡོ་ཀ་སི་ཊོ་མ་རི་ང་ཏང་མང་པོ་ཞིག་ཨ་ཟུག་ཡོད་ཀྱག། ཏེ་ཚང་མ་ང་ཏང་ཕོ་ལོ་ཅོ་ནོག་ཟེར་ཁན་བོ། ཏེ་ནེ་མེ་རེཇ་ན་ཁེ་སང་ཧ་མེ་ཤ་མེ་རེཇ་མེ་ཀྱ་ཧོ་ཏ་ཧེ། རེ་གུ་ལེཊ་སེགས་རི་ལེ་ཤན་ཤིབ། ཐིག་ཧེ། མེ་རེཇ་ཀ་ཨེག་ཨིམ་པོར་ཊེནཊ་ཕང་ཤན་ང་ཏང་ཏེ་ནོག་ཀི་ཡ་ཕི་ཅརས་བི་ཧེ་ཀི་མེལ་ཅིག་ནང་ཕི་མེལ་ཅིག་ཡོད་ན་ཏེ་ཉིས་ཀའི་བར་ལ་བའི་ཡོ་ལོ་ཇི་ཀལ་ཇོ་བི་ཨུན་ཀ་རི་ལེ་ཤན་ཤིབ་ཧེ། ཏེ་བོ་ཁེ་སང་སོ་སའི་ཊི་ཁེ་སང་ཨ་པྲུབ་ནང་བོ་ཨེག་མིལ་ཇ་ཏ་ཧེ། ཨེག་ཝེ་ལི་ཌི་ཊི་མིལ་ཇ་ཏ་ཧེ། ཐིག་ཧེ། ཏེ་ནེ་མེ་རེཇ་ནང་ཀོ་ཁེ་སང་ཧ་མེ་ཤ་ཨེག་དུ་སར་ཕི་ཅརས་ཏེ་ནོག་ཀི་སིམ་བོལས་ཀིང་ས་རེ་ཧོ་ཏེ་ཧེ། ཐིག་ཧེ། མེ་རེཇ་ནང་ཁེ་སང་ཇེ་སེ་ཨ་ལག་ཨ་ལག་ཀལ་ཅར་ཨ་ལག་ཨ་ལག་སོ་སའི་ཊི་ནང་ཀོ་ཁེ་སང་རིངས་ཡོད་ཏོ་ཡ་སིན་དུར་ཏང་ཅེས་ཡོད་ཏོ་ཡ་ང་ཏང་གོས་སེ་ཨ་ཟུག་གོན་ཅེས་སེ་སུར་མ་གོན་ཅེས་ཡ་ཏེ་ཙོགས་ཨ་ལག་ཨ་ལག་ཨ་ཟུག་ཡོད་ཏོ། ཏོ་ཏེ་ཚང་མ་ཁེ་སང་ཅི་ནོག་ཟེར་ན་ཡོ་ནི་རྟགས་དེ་ཡང་སིམ་བོལ་དང་ཨིས་ཀེ་སཱཐ་སཱཐ་ཅལ་ཏ་ཧེ་ཟེར། ཏེ་ནེ་ཕང་ཤན་བོ་ང་ཏང་ཨིན་ན་བྲིཕ་ལི་ང་ཏང་ཌིས་ཀས་ཅོས་ཏང་སོང་། ཕང་ཤན་ང་ཏང་ལྟར་ན་ཨི་མེ་རེཇ་ནང་ཀོ་ཕང་ཤན་ཅི་ཡོད་ཀྱག་ཟེར་ན་བཞི་ནང་ཀོ་ཨིན་ན་ཟོ་ཕང་ཤན་མ་མང་པོ་ང་ཏང་ཡོད་ཀྱག། ལེ་ཀིན་ང་ཏང་མེ་ཇར་ཀེ་ཊ་གོ་རི་ཅོས་ཏང་ན་ཨི་ཟི་ལི་ང་ཏང་ཆ་ཅེས་སི་ཕི་ཡ་བའི་ཡོ་ལོ་ཇི་ཀལ་ཕང་ཤན། ཨི་ཀོ་ནོ་མིག་ཕང་ཤན། སོ་ཤལ་ཕང་ཤན་ནི་ཨེ་ཇུ་ཀེ་ཤ་ནལ་ཕང་ཤན་བཞི་བོ་ང་ཏང་ཨིན་ནོག་སོང་། ཨི་བཞི་མི་ནང་ཚང་མ་ང་ཏང་ཀ་བར་ཆ། བའི་ཡོ་ལོ་ཇི་ཀལ་ཕང་ཤན་ནང་ང་དག་ས་ཟེར་ལ་ཀི་ཨེ་ཛ་ཨེ་ཧིའུ་མན་ཁེ་སང་ཀུཆ་བའི་ཡོ་ལོ་ཇི་ཀལ་ང་ཏང་ནིཌས་ཅིག་ཡོང་ནོག་ཟེར་ཁན་བོ། ཏེ་བོ་ཁེ་སང་ཧས་བེན་ནང་ཨོ་པོ་ཟིཊ་སེགས་ཧ་ལ་ཧས་བེན་ནང་ཝའིཕ་ཡ་མེལ་ཕི་མེལ་ཉིས་སི་བར་ལ་ཁེ་སང་ཁོང་ཉིས་ཀི་ཏེ་བའི་ཡོ་ལོ་ཇི་ཀལ་ནིཌ་ཡ་བའི་ཡོ་ལོ་ཇི་ཀལ་སེ་ཊིས་ཕེག་ཤན་ཅི་ཞིག་ཡོད་ན་ཏེ་ཌི་ཛ་ཡར་བོ་ཁེ་སང་ཕུལ་ཕིལ་ཁེ་སང་སོ་ཤ་ལི་ཨེ་པྲུབ་སོང་སྟེ་ཨེག་རེས་པེག་ཊེ་བལ་ལི་ང་ཏང་ཨ་ཟུག་ཅོ་ཅེས་པོ་ཁེ་སང་མེ་རེཇ་སི་ཐོ་ར་ནོག། ཏོ་སོང་པ་ཀི་ཏེ་ང་ཏང་བའི་ཡོ་ལོ་ཇི་ཀལ་ང་ཏང་ནེ་ཅུ་རལ་ང་ཏང་ནིཌས་ཡོད་ཁན་བོ་ཁེ་སང་མེ་རེཇ་ཀི་ཐུ་རུ་ཁེ་སང་ཡོ་ང་ཏང་ཕུལ་ཕིལ་ཆ་ནོག། So that is a one of the major function of marriage. ཀི་ཨ་དར་ཝའིས་ང་ཏང་ཨེ་ནི་མལ་ནང་ཙོགས་ཆ་ཆོག། ལེ་ཀིན་ཨེ་ནི་མལ་ནང་ཧིའུ་མན་ནང་ཌིཕ་རེན་སེས་ཏང་ནོག། ཀི་ང་ཏང་ཧིའུ་མན་ནང་ཁེ་སང་ཏེ་བོ་ཁེ་སང་ཚིར་ཀེ་ཡོད་ཡ་ཨུས་ཧི་སབ་སེ་ཧམ་ཀར་ཏེ་ཧེ། ཐིག་ཧེ། ཨི་ཀོ་ནོ་མིག་ཕང་ཤན་ཟེར་ན་ཅི་ནོག་ཟེར་ན་ང་ཏང་སོ་སའི་ཊི་ནང་དུག་པ་ནི་ཕར་ལ་ང་ཏང་སར་ཝའིབ་ལུས་ཅེས་སི་ཕི་ཡ་སོ་སའི་ཊི་ནང་ལུས་ཅེས་སི་ཕི་ཡ་ཨི་ཀོ་ནོ་མིག་ཁེ་སང་ཨིམ་པོར་ཊེནཊ་པཱརޓ་ཅིག། ཏེ་བོ་ཁེ་སང་ཇེ་སེ་མེ་རེཇ་སི་སྟིང་ནེ་ཁེ་སང་ཧས་བེན་ཝའིཕ་ཉིས་ཀ་ཁེ་སང་ང་ཏང་ཀུཆ་རོལས་ཧོ་ཏེ་ཕང་ཤན་ཧོ་ཏེ། ཏོ་ཨེག་དུ་སེ་ཀེ་སཱཐ་ཌི་པེནཌ་བྷི་ཧོ་ཏེ་ཧེ་ཡ་ཨིན་ཌི་པེན་ཌེནཊ་བྷི་ཧོ་སག་ཏ་ཧེ། ཀི་ང་ཏང་ཅི་ཞིག་ཅོ་ན་ཨི་ཀོ་ནོ་མི་ཀ་ལི་ཁེ་སང་ཏེ་བོ་ཁེ་སང་ང་ཏང་ཕང་ཤན་ཨི་ཀོ་ནོ་མིག་ཕང་ཤན་བོ་ཁེ་སང་ཨི་མེ་རེཇ་ནང་ཀོ་ཨིམ་པོར་ཊེནཊ་པཱརཊ་ཨིན་ནོག་ཟེར་ཁན། ཐིག་ཧེ། སོ་སའི་ཊི་ཁེ་ན་སོ་རི་ང་ཏང་ཕེ་མི་ལི་ཁེ་ན་ཁེ་ཅེས་ནང་ཏེ་ཚང་མའི་ནང་ཁེ་སང་ཚང་མའི་ཨུས་ཧི་སབ་སེ་རེས་པོན་སི་བི་ལི་ཊིས་ཀེ་ཧི་སབ་སེ་ཀར་ཏེ། ཏོ་ཨི་ཀོ་ནོ་མིག་ནིཌས་བྷི་ཧ་མེ་ཀ་ཧ་སེ་མིལ་ཏ་ཧེ། མེ་རེཇ་ནང་ཀོ་ཏེ་ཨི་ཀོ་ནོ་མིག་ནིཌས་ནང་ཨི་ཀོ་ནོ་མིག་ང་ཏང་ཧེལཔ་པོ་སཔོར་ཊ་པོ་ཐོབ་པ་ནོག་ཟེར་ཁན་བོ། ཏེ་ནེ་སོ་ཤལ་ཕང་ཤན་ནང་ང་ཏང་ལྟ་ན་ཅི་ཡོད་ཀྱག་ཟེར་ན་སོ་ཤལ་ཕང་ཤན་ནང་ཏེ་ནོག་ཀི་སོ་སའི་ཊི་ཕང་ཤན་མ་མང་པོ་ཞིག་ང་ཏང་སོ་སའི་ཊི་ནོག། ཇེ་སེ་ཧིན་དུ་སུ་ནི་ན་ཁེ་སང་ང་ཏང་ཀེ་སཱ་རེ་རི་ལི་ཇས་རི་ཅུ་ཝལས་ཨེ་སེ་ཧོ་ཏེ་ཀི་ཨུས་མེ་ཀི་ང་ཏང་ཤ་དི་ཅོས་ཏེ་མ་ནེ་ཏེ་རི་ཅུ་ཝལ་སུན་ཅོ་ཉན་ན་མ་ནོག་ཟེར་ཁན་བོ། ཏོ་ཏེ་ཙོགས་ལ་ང་ཏང་སོ་སའི་ཊི་ནང་ཀོ་ཅི་ཏོང་ཅིག་ང་ཏང་ཁུར་ཅེས་ཤིག་ཨིན་འགྲོ་ཡུལ་ལི་གོ་བེ་ཨིན་འགྲོ་ཡ་ཀེ་སཱ་ར་ཨེ་སེ་ཀེ་སཱ་རེ་ཕང་ཤནས་ཧོ་ཏེ་ཨུས་ཀེ་ལི་ཡེ་ཨབ་ཀོ་མེ་རེཇ་ན་མ་ཅོས་ཏེ་ན་མ་ནོག་ཟེར་ཁན་བོ་ལྟ་ནོག། ཏོ་ཏེ་སོང་པ་སོ་སའི་ཊི་ཀེ་སཱ་རེ་ཕང་ཤནས་ཁེ་སང་རེས་པོན་སི་བི་ལི་ཊིས་ཡ་ཏེ་ནིཌས་ཚང་མ་ཁེ་སང་སོ་ཤལ་ཕང་ཤནས་ནང་མེ་རེཇ་སི་ཇ་སེ་ང་ཏང་ཏེ་ནིཌས་ཚང་མ་ཕུལ་ཕིལ་ཆ་ནོག་ཟེར་ཁན་བོ། ཐིག་ཧེ། ཏེ་ནེ་ང་ཏང་ཨེ་ཇུ་ཀེ་ཤ་ནལ་ཕང་ཤན་ནོག། ཨེ་ཇུ་ཀེ་ཤ་ནལ་ཕང་ཤན་ཀྱ་ཧེ་ཀི་ཏེ་བོ་ནོག། ཨེ་ཇུ་ཀེ་ཤ་ནལ་ཕང་ཤན་ཟེར་ང་ཏང་སོ་ཤ་ལའི་ཟེ་ཤན་སྤེ་ར་ཏང་ནོག། ཏེ་ནེ་མེ་རེཇ་སི་སྟིང་ནེ་ནོག་ཀི་ཁཱས་ཀར་ང་ཏང་ཇེ་སེ་མེ་རེཇ་ཆ་ཏོ་མེ་རེཇ་སི་སྟིང་ནེ་ང་ཏང་ཕྲུ་གུ་པྲོ་ཀྲི་ཨེ་ཤན་ཆ་ཏོ་ཡ་ཕྲུ་གུ་ཡོད་ཏོ། ཏེ་ཕྲུ་གུ་ན་ཁེ་སང་ང་ཏང་སོ་ཤ་ལའིཛ་ཅོ་ཅེས་ཕྲུ་གུ་ན་ཨེ་ཇུ་ཀེཊ་ཅོ་ཅེས་སོ་སའི་ཊི་ནང་ཨིན་ཊྲོ་ཌིའུས་ཅོ་ཅེས་པོ་ཇེ་སེ་ན་མེ་རེཇ་སི་སྟིང་ནེ་ཆ་ནོག་ཟེར་ཁན། ཨོར་ཀེ་སཱ་རེ་ཨེ་སེ་བྷི་ཨེ་ཇུ་ཀེ་ཤན་ཧོ་ཏེ་ཇེ་སེ་ང་ཏང་སོ་སའི་ཊི་སྐོར་ལ་ཧ་གོ་ཅེས་ཡ་ཏེ་ཙོགས་ལ་སོ་ཤ་ལའིཛ་ཆ་ཅེས་དང་ཏེ་ཚང་མ་ཁེ་སང་ང་ཏང་ཨི་མེ་རེཇ་ཨིན་ནོག། ཏེ་བོ་མེ་རེཇ་སི་ཇ་སེ་ང་ཏང་ཨེ་ཇུ་ཀེ་ཤ་ནལ་ཕང་ཤནས་བྷི་ཀེ་སཱ་རེ་ཨིན་ན་ང་ཏང་ལྟ་ནོག་ཟེར་ཁན། ཁཱས་ཀར་ང་ཏང་ཕྲུ་གུ་ནང་ཏེ་བོ་ནེ་ཕེ། ཐིག་ཧེ། སོ་ཨི་ཚང་མ་ཁེ་སང་མེ་ཇར་ཕང་ཤན་བཞི་མི་ར་ང་ཏང་དག་ས་ན་བའི་ཡོ་ལོ་ཇི་ཀལ་ཕང་ཤན། ཨི་ཀོ་ནོ་མིག་ཕང་ཤན། སོ་ཤལ་ཕང་ཤན་ནང་ཨེ་ཇུ་ཀེ་ཤན་ཕང་ཤན། ད་ཨི་འུན་ཁེ་སང་ང་ཏང་མེ་རེཇ་སི་མེ་ཇར་ཕང་ཤནས་ཨིན་ནོག། བཱ་ཀི་ཌི་ཊེལ་ནེ་ཁེ་སང་བུགས་ང་ཏང་ལའི་བྲེ་རི་ནེ་ཨི་ཤུ་ཅོས་སང་ཨུས་མེ་སེ་ཨབ་ཨོར་ཌི་ཊེལ་མེ་དེག་སག་ཏེ་ཧེ། ཐིག་ཧེ། ཡང་ཀ་ལཱ་སེས་ནང་ཁོ་ང་ཏང་ཨི་བོ་མ་ཌིས་ཀ་ཤན། ཏེ་ཨི་བོ་ཁེ་སང་མེ་རེཇ་སི་མི་ནིང་ཕི་ཅརས་ནང་ང་ཏང་ཕང་ཤན་ཚང་མ་ང་ཏང་ཌིས་ཀས་ཅོས་ཏེ། ཐིག་ཧེ། ཡ་ཇུ་ལེ།